ມາແລ້ວ ມາແລ້ວ ໝໍລຳໃຈເກີນຮ້ອຍ ບອຍ ສິລິໄຊ ເຕັມວົງ ຊອດແຈ້ງ ມື້ແລງນີ້ຢູ່ບ້ານດົງປະຍຸງ ເພິ່ນຈັດງານປະຈຳປີພີ່ນ້ອງ ແຫ່ອຸປະຄຸດ ແລ້ວກະບາຍສີສູ່ຂວັນເຂົ້າພີ່ນ້ອງເອີຍ ຢູ່ບ້ານດົງປະຍຸງ ຕຳບົນນາທ່ອນ ອຳເພີທາດພະນົມ ຈັງຫວັດນະຄອນພະນົມຂອງເຮົານີ້ລະພີ່ນ້ອງ. ນານທີປີຫົນ ໝໍລຳວົງໃຫຍ່ ໝໍລຳວົງດັງ ໝໍລຳລະດັບປະເທດ ຊິໄດ້ມາຫຼິ້ນມາເຢືອນຢູ່ແຖວໆບ້ານເຮົາພີ່ນ້ອງ. ຟ້າວໄປປູສາດໄດ້ເລີຍ ໄປຕາວຽງຕາເວັນ ໃຜໄປກ່ອນໄດ້ນັ່ງໜ້າ ໃຜໄປຊ້າໄດ້ນັ່ງທາງຫຼັງ. ບໍ່ເຫັນວ່າໝໍລຳຫຼໍ່ ຫຼື ໝໍລຳງາມ ໃຫ້ໄປຕາວຽງຕາເວັນ ປູສາດນັ່ງໜ້າໆ ຫຼຽວເບິ່ງແທ້ໆເລີຍ. ຈະເຫັນວ່າໝໍລຳຫຼໍ່ ຫຼື ໝໍລຳງາມ. ຊ່າງວຸດກະຊິໄປຄືກັນ ຕອນນີ້ຕຽມສາດໄວ້ແລ້ວ 5 ແມັດຄູນ 5 ແມັດ. ເບິ່ງເອົາ ສາດໃຫຍ່ປານນີ້ ກີຕີລັງກາເບິ່ງກະຍັງໄດ້. ນານທີປີຫົນ ໝໍລຳວົງໃຫຍ່ ຄະນະໃຈເກີນຮ້ອຍ ບອຍ ສິລິໄຊ ຊິມາພີ່ນ້ອງ. ບ້ານເຮົາບໍ່ຈ້າງ ກະໄປເບິ່ງບ້ານເພິ່ນ ມັນຊິຍາກໄປສັງ ໝໍລຳຊື່ໆ. ໄປພີ່ນ້ອງ ມື້ແລງນີ້ພົບພໍ້ກັນແນ່ນອນກັບໝໍລຳວົງໃຫຍ່ ບອຍ ສິລິໄຊ ໃຈເກີນຮ້ອຍ ພີ່ນ້ອງເອີຍ ນຳທີມໂດຍພະເອກ ບອຍ ສິລິໄຊ.